ܐܢܐ ܡܠܟܘ ܢܐܓܝ، ܣܕܪܐ 11 ܝܘܠܦܢܝܐ. ܡܛܐ ܠܢ موضوع ܥܩܝܦܬܐ ܘܫܠܝܬܐ ܚܘܫܒܢܝܐ 6:4. ܡܛܐ ܗܘܐ ܠܢ ܛܘܦܣܐ ܕ4، ܡܪܢ ܫܪܚ ܛܘܦܣܐ ܕ3. ܛܘܦܣܐ ܕ3 ܗܘ ܡܪ ܠܢ. ܛܘܦܣܐ ܕ3. ܡܫܟܚ ܐܝ 10 ܫܒ̈ܐ ܓܘ ܢܩܝܦܘܬܐ ܡܚܪܝܬܐ. ܐܝ ܚܡܫܐ 96 ܘܐܝ ܫܒܥܐ 384. ܕܐܟܝ ܫܩܠ ܠܢ ܓܘ ܢܩܝܦܘܬܐ ܚܘܫܒܢܝܬܐ ܝܠܢ ܬܪܝ، ܡܦܠܛܚ ܚܕ ܚܪܬܐ، ܗܪ ܗܕܟ ܐܦ ܚܕ ܡܘ ܐܝܬܠܢ ܗܘܠܝ ܝܠܢ ܬܪܝ، ܡܦܠܛܚ ܐܝ 10، ܝܥܢܝ ܐܝ ܚܡܫܐ ܗܘܠܝ ܠܢ، ܐܝ ܫܒܥܐ ܡܦܠܛܚ ܐܝ 10. إذن ܐܝ 10، قانون ܐܝ 10 ܫܒ̈ܐ، ܐܝ ܚܕ R ܐܣ 10 ܒܨܪ ܚܕ. ܐܝ 10، ܐܝ ܚܕ ܠܝܬܠܢ، ܐܝ R ܙܐ ܠܝܬܠܢ، ܐܣܐ ܕܬܫܥܐ، ܡܦܠܛܚ ܐܝ ܚܕ R. ܡܢ ܐܝ ܚܡܫܐ ܫܒ̈ܐ، ܐܝ ܚܕ R، ܚܡܫܐ ܒܨܪ ܚܕ. ܐܝ ܚܡܫܐ ܗܘܠܝ ܝܠܢ ܟܡܐ ܝܠܗ؟ 96، ܐܝ ܚܕ. R ܕܝܢ ܟܡܐ ܝܠܗ؟ R ܠܝܬܠܢ، ܐܚܢܝ ܡܦܠܛܚ ܠܗ ܐܣܐ ܐܪܒܥܐ. ܐܝ ܬܘܩܠܬܐ رقم ܚܕ. ܡܢ ܐܝ ܫܒܥܐ ܫܒ̈ܐ، ܐܝ ܚܕ R ܐܣ ܫܒܥܐ ܒܨܪ ܚܕ، ܐܝ ܫܒܥܐ، ܐܝ ܚܕ ܠܝܬܠܢ، R ܠܝܬܠܢ، ܐܣܐ ܐܫܬܐ، ܬܘܩܠܬܐ رقم ܬܪܝ. ܐܝ 384. ܡܢ ܚܕ ܘܬܪܝ، ܡܢ ܚܕ ܘܬܪܝ، ܐܝ ܒܘܫ ܓܘܪܬܐ ܝܠܗ، ܡܬܚ ܠܗ ܠܥܠ، ܕܥܒܕܚ ܦܠܝܚܘܬܐ. ܬܡܐ ܡܘ ܚܘܬܐ ܬܪܝ ܬܘܩܠܝܬ̈ܐ ܒܘܨܪܐ، ܐܝܟ ܡܘܕܝ ܥܒܕܚ ܦܠܝܚܘܬܐ. 96، ܐܝ ܚܕ R ܐܣܐ ܐܪܒܥܐ. ܕܝܐ 384 ܦܠܚ. 384 ܦܠܚ 96، ܐܝ ܚܕ ܬܙܐ ܡܢ ܐܝ ܚܕ، R ܡܢ R، R ܡܪܒܥܬܐ. إذن ܦܠܚ ܕܝܐ ܟܡܐ ܦܝܫܐ؟ ܐܪܒܥܐ. إذن R ܝܠܗ ܣܝܘܡܐ ܘܓܠܘܙܐ ܬܪܝ. ܩܡ ܦܠܛܝ ܠܢ R ܣܝܘܡܐ ܘܓܠܘܙܐ ܬܪܝ. إذن ܐܝ ܚܕ ܕܝܢ ܦܠܛ ܠܢ R، ܡܬܚ ܠܗ ܓܘ ܚܕ ܬܘܩܠܬܐ، ܡܚܠܦܚ R ܫܘܐ ܬܪܝ. ܡܨܚ ܣܝܘܡܐ ܘܓܠܘܙܐ، ܒܣ ܡܕܡ ܕܝܠܗ ܡܪܒܥܬܐ، ܗܪ ܦܝܫܐ ܠܢ ܣܝܘܡܐ ܓܘ ܬܘܩܠܬܐ ܕܚܕ ܩܐ ܡܫܟܚܬܐ ܫܘܝܘܬܐ ܐܝ ܚܕ. إذن 96 ܫܘܐ ܐܝ ܚܕ، R ܝܠܗ ܬܪܝ ܐܣܐ ܐܪܒܥܐ. 96 ܫܘܐ ܐܝ ܚܕ، ܬܪܝ ܐܣܐ ܐܪܒܥܐ ܝܠܗ 16. ܬܪܝ ܒܬܪܝ ܐܪܒܥܐ، ܒܬܪܝ ܐܪܒܥܐ ܬܡܢܝܐ، 16. ܟܡܐ ܦܝܫܐ ܠܢ؟ ܐܝ ܚܕ ܫܘܐ 96 ܥܠ 16، ܐܝ ܚܕ ܫܘܐ ܐܫܬܐ. إذن ܬܐ ܡܬܚ ܠܗ ܚܕ ܓܘ قانون. ܐܝ ܚܕ ܐܫܬܐ ܘR ܟܡܐ ܝܠܗ؟ ܣܝܘܡܐ ܘܓܠܘܙܐ ܬܪܝ، ܝܥܢܝ ܐܟܐ ܡܨܚ ܐܡܪܚ ܬܪܝ حالة، ܣܒܒ ܝܠܗ ܦܪܕܢܝܐ، ܡܘ ܦܝܫܐ ܠܢ؟ ܬܪܝ ܓܗ̈ܐ، ܐܝ 10 ܫܘܐ ܐܝ ܚܕ ܐܫܬܐ، R ܣܝܘܡܐ ܬܪܝ ܐܣ ܬܫܥܐ، ܘܐܝ 10 ܫܘܐ ܐܫܬܐ، ܓܠܘܙܐ ܬܪܝ ܐܣ ܬܫܥܐ. ܫܩܠܢ ܚܕ ܓܗܐ ܣܝܘܡܐ ܚܕ ܓܗܐ ܓܠܘܙܐ، ܣܒܒ ܝܠܗ ܐܣܐ ܦܪܕܢܝܐ. ܐܟܐ ܡܘ ܐܣܐ ܙܘܓܢܝܐ، ܡܘܦܠܚ ܠܢ ܒܣ ܬܪܝ، ܣܒܒ ܓܠܘܙܐ ܬܪܝ ܦܝܫܐ ܠܢ ܡܪܒܥܐ. إذن 10 ܫܘܐ 3072. ܐܟܐ ܡܘ ܦܝܫܐ ܠܢ؟ ܐܝ 10 ܓܠܘܙܐ، ܣܒܒ ܐܣܐ ܦܪܕܢܝܐ، 3072. ܐܟܐ ܗܘܠܝ ܠܢ ܬܪܝ ܣܚ̈ܐ، ܦܠܛܚ ܣܚܐ ܐܚܪܝܐ. ܗܪ ܗܕܟ ܐܝܬܠܢ ܟܘܢܫܐ ܣܚܐ ܩܕܡܝܐ. ܟܘܢܫܐ ܣܓ ܩܕܡܝܐ، ܩܢܘܢ. ܟܘܢܫܐ ܣܓ ܩܕܡܝܐ ܓܘ ܫܫܠܬܐ ܡܚܪܝܬܐ. SN ܫܘܐ A ܚܕ، ܚܕ ܒܨܪ R ܐܘܣ N ܥܠ ܚܕ ܒܨܪ R، R ܠܐ ܫܘܐ ܚܕ، R ܠܐ ܫܘܐ ܚܕ. ܛܘܦܣܐ ܕܚܡܫܐ. S ܫܒܥܐ ܓܘ ܫܫܠܬܐ 3، 6، 12، 24. ܒܝܬ ܗܘ ܡܪ ܠܢ ܐܢܐ ܬܪܝ. ܐܘ ܩܢܘܢܐ ܓܘܢܐ ܐܬܚ ܡܘܚ ܣܢܝܩܐ ܠA ܚܕ ܘR. ܣܢܝܩܐ ܝܘܚ ܓܘ ܩܢܘܢ A ܚܕ ܘR. إذن ܐܬܚ ܟܬܒܚ ܠܩܢܘܢ S، ܟܡܐ ܝܠܗ ܠܢ S 5 ܫܘܐ A ܚܕ، ܚܕ ܒܨܪ R ܐܘܣ N، ܐܝܐ ܚܡܫܐ ܝܠܗ N ܕܝܢ ܚܕ ܒܨܪ R. ܡܘܚ ܣܢܝܩܐ A ܚܕ، إذن ܡܬܚ بدل K ܚܕ، ܚܕ ܥܠ ܬܠܬܐ، ܚܕ ܒܨܪ ܚܕ، ܦܝܫܐ ܨܦܪ، A ܚܕ ܝܠܗ ܚܕ. ܐܘܚ ܣܢܝܩܐ ܠR، R ܡܨܚ ܒܪܒܐ ܐܘܪ̈ܚܬܐ ܡܨܚ ܐܡܪܚ ܐܝܐ ܝܠܗ R، ܐܘ ܥܒܕܚ ܠܗ ܦܠܝܚܘܬܐ ܐܦܠ ܛܢܐ ܗܪ ܚܕ ܥܠ ܬܠܬܐ. إذن ܡܬܚ ܠܗ ܓܘ ܩܢܘܢ S 5 ܫܘܐ A ܚܕ ܝܠܗ ܚܕ، ܚܕ ܒܨܪ ܚܕ ܥܠ ܬܠܬܐ ܐܣܐ ܕܚܡܫܐ ܥܠ ܚܕ ܒܨܪ ܚܕ ܥܠ ܬܠܬܐ، ܘܟܡܐ ܦܝܫܐ ܠܢ S 5، S 5 ܦܠܛܢ 1.49. ܩܘܪܒܐܝܬ. ܐܬܚ ܗܪ ܚܕ ܛܘܦܣܐ ܐܚܪܢܐ ܡܘܚ ܣܢܝܩܐ S 7 ܫܘܐ A ܚܕ ܐܝܬܠܢ ܚܕ ܒܨܪ R ܐܘܣ N ܥܠ ܚܕ ܒܨܪ R. S 7 A ܚܕ ܬܠܬܐ، ܚܕ ܒܨܪ R، R ܕܝܢ ܟܡܐ ܝܠܗ؟ ܬܠܬܐ ܐܣ ܫܒܥܐ ܥܠ ܚܕ ܒܨܪ ܬܠܬܐ. ܐܢ R، R. ܕܝܚ ܡܘܚ ܣܢܝܩܐ، ܦܠܛܚ R. R ܕܝܢ ܡܘ ܫܘܐ؟ ܓܠܘܙܐ ܐܫܬܐ ܥܠ ܬܠܬܐ، R ܝܠܗ ܓܠܘܙܐ ܬܪܝ. ܘA ܚܕ ܝܠܗ ܟܡܐ؟ ܬܠܬܐ. إذن S 7 ܟܡܐ ܫܘܐ؟ 129. 129. ܐܘ ܩܢܘܢ ܟܘܢܫܐ ܣܓ ܩܕܡܝܐ ܓܘ ܢܩܝܦܘܬܐ ܡܚܪܝܬܐ. ܐܝܬܠܢ ܛܘܦܣܐ ܕܐܫܬܐ، ܐܘܐ ܛܘܦܣܐ ܝܗܘܐ ܦܐ 354. ܛܘܦܣܐ ܕܐܫܬܐ ܐܝܬܠܢ ܦܝܫܠܗ ܥܒܝܕܐ ܓܘ ܛܠܝܬܐ ܛܦܛܦܬܐ، ܐܝܬܠܗ 128 ܡܪ̈ܢܝܬܐ، ܐܡܪܗ ܛܝܗܬ ܦܝܫܠܗ ܚܕܐ ܩܪܡܢܬܐ ܟܡܐ ܦܝܫܠܗ ܥܒܝܕܐ ܓܘ ܐܠܢ ܛܠܝܬܐ. ܐܝܬܠܢ 128 لاعبات، ܡܛܘܠܗ ܬܪܝ ܬܪܝ، ܟܠ ܚܕ 10 ܦܠܛܐ، ܘܗܠ ܕܡܛܝ ܠنهائي، ܘܪܡܐ ܟܡܐ ܡܢܝܢܐ ܕܕܘܪ̈ܝܬܐ ܘܟܡܐ ܛܠܝܬܐ. ܐܝܬܠܢ 128. ܐܝܬܠܢ ܛܘܦܣܐ ܕܐܫܬܐ. ܦܬܐ 355. ܐܝܬܠܢ 128 لاعبات. ܟܡܐ لاعبات ܡܛܠܝ؟ 64. ܦܠܓܐ ܦܠܛܝ 32. ܦܠܓܐ 16، 8، 4، 2، 1. ܝܥܢܝ ܐܬܚ ܠܐܟܐ، ܟܡܐ لعبات ܦܝܫܝ ܡܛܘܠܐ؟ ܟܡܐ دورات؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܝܥܢܝ N ܕܝܢ ܟܡܐ ܝܠܗ؟ N ܕܝܢ ܝܠܗ ܫܒܥܐ. ܡܨܚ ܡܢ ܗܕܟܐ ܒܐܝ ܐܘܪܚܐ ܡܨܚ ܡܦܠܛܚ ܠܗ ܝܠܗ ܫܒܥܐ. ܘܡܐ ܟܡܐ لعبات ܡܛܘܠܐ ܡܨܚ ܥܒܕܚ ܠܗ ܟܘܢܫܐ. ܡܨܚ ܥܒܕܚ ܠܗ ܟܘܢܫܐ ܘܡܨܚ ܡܦܠܛܚ ܠܗ. إذن S، ܟܘܢܫܐ S، ܫܒܥܐ ܫܘܐ ܐܝ 1 ܒܨܪ R ܐܣ 7 ܥܠ 1 ܒܨܪ R. S 7، ܐܝ 1 ܟܡܐ ܝܠܗ؟ 64. ܐܢܐ ܟܡܐ لعبات ܡܛܘܠܐ؟ 64. 1 ܒܨܪ R ܟܡܐ ܝܠܗ؟ R ܝܠܗ 32 ܥܠ 64، ܡܢܗ R ܝܠܗ 1 ܥܠ 2. 1 ܥܠ 2 ܐܣ 7، 1 ܒܨܪ 1 ܥܠ 2. إذن ܟܘܢܫܐ ܟܠܗ ܟܡܐ ܦܠܛ؟ 127. ܡܨܚ ܡܢ ܕܐܟܐ ܓܘ ܥܒܕܚ ܠܗ ܟܘܢܫܐ، ܦܠܛܝ ܠܢ 127. ܐܝܬܠܢ ܬܚܘܝܬܐ، ܡܢܝ ܘܬܢܝܬܐ. ܬܚܘܝܬܐ، ܡܢܝ ܘܬܢܝܬܐ. 6، 5. ܬܚܘܝܬܐ، ܡܢܝ ܘܬܢܝܬܐ. ܐܝܬܠܢ ܬܚܘܝܬܐ، ܡܢܝ ܘܬܢܝܬܐ. ܐܝܬܠܢ ܬܪܝ حالة، ܫܫܠܬܐ ܡܚܪܝܬܐ ܘܠܐ ܫܘܠܡܝܬܐ، ܘܫܘܠܡܝܬܐ، ܗܘܝܘܬܢܝܬܐ ܘܚܠܝܦܬܢܝܬܐ. ܐܝܬܠܢ ܬܪܝ، ܗܘܝܘܬܢܝܬܐ ܘܚܠܝܦܬܢܝܬܐ. ܗܘܝܘܬܢܝܬܐ ܘܚܠܝܦܬܢܝܬܐ. ܗܘܝܘܬܢܝܬܐ ܐܝܡܢ ܕܗܘܝܐ R ܕܝܢ ܙܥܘܪ ܡܢ 1، ܘܚܠܝܦܬܢܝܬܐ ܐܝܡܢ R ܕܝܢ ܪܒ ܡܢ ܘܫܘܐ 1. ܐܝ ܝܠܗ علامة ܙܥܘܪ، ܐܝ ܝܠܗ علامة ܪܒ. ܐܝܬܠܢ ܛܘܦܣܐ ܩܕܡܝܐ، ܐܝ ܦܬܐ 361. ܐܝ ܛܘܦܣܐ ܕܝܢ ܦܬܐ 361. ܬܚܒ ܐܢ ܝܗܘܐ ܫܫܠܬܐ ܡܚܪܝܬܐ، ܗܘܝܘܬܢܝܬܐ، ܐܘ ܚܠܝܦܬܢܝܬܐ. ܐܝܬܠܢ ܐܠܦ، 20، ܝܬܪ 24، ܝܬܪ 28.8، 34.56. ܒܝܬ، 1 ܝܬܪ 1 ܥܠ 3، ܝܬܪ 1 ܥܠ 9، ܝܬܪ 1 ܥܠ 27، ܝܬܪ 1 ܥܠ 81. ܕܐܬܚ R، ܐܘܪܡܐ ܚܠܝܦܬܢܝܬܐ ܗܘܝܘܬܢܝܬܐ، ܣܢܝܐ ܡܦܠܛܚ R. ܐܢ ܝܠܗ ܙܥܘܪ ܡܢ 1، ܗܘܝܘܬܢܝܬܐ، ܪܒ ܡܢ 1، ܚܠܝܦܬܢܝܬܐ. R ܝܠܗ 24 ܥܠ 20، أكيد ܪܒ ܡܢ 1، إذن ܐܝܢܝ ܝܠܗ ܚܠܝܦܬܢܝܬܐ. ܐܝܐ 1 ܥܠ 3 ܦܠܚ 1، إذن ܝܠܗ ܗܪ 1 ܥܠ 3، 1 ܥܠ 3 ܝܠܗ ܙܥܘܪ ܡܢ 1، ܝܠܗ ܗܘܝܘܬܢܝܬܐ. ܣܢܝܐ ܝܠܗ ܪܒܐ ܘمهم ܝܠܗ. ܝܥܢܝ ܒܕ تقسيم أساسا ܕܝܢ ܦܠܛܚ ܠܗ ܣܒܒ ܝܠܗ ܡܚܪܝܬܐ، ܡܚܪܝܬܐ ܝܠܗ R. ܐܝܢܐ ܚܘܫܒܢܝܬܐ ܝܠܗ D. ܐܝܡܢ ܕܗܘܐ ܠܢ ܚܕ ܫܫܠܬܐ ܗܘܝܐ ܠܐ ܫܘܠܡܝܬܐ ܕܚܕܝܐ، ܕܡܦܠܛ ܠܗ ܟܘܢܫܐ ܟܠܗ ܕܝܗ ܟܡܐ ܝܠܗ. ܐܝܡܢ ܕܗܘܝܐ ܠܐ ܫܘܠܡܝܬܐ. ܐܝܬܠܢ ܩܢܘܢ ܟܘܢܫܐ ܫܫܠܬܐ ܡܚܪܝܬܐ ܠܐ ܫܘܠܡܝܬܐ. ܓܘ موضوع ܕܝܢ ܐܚܪܢܐ ܐܡܪܐ ܟܘܢܫܝ ܗܠ 10، ܗܠ 20، ܗܠ 100، ܐܟܐ ܡܘ ܐܝܬܠܢ؟ ܟܘܢܫܝ ܐܝܡܢ ܕܠܐ ܗܘܐ ܠܗ ܫܘܠܡܐ. ܟܘܢܫܐ ܕܝܗ ܐܝܡܢ ܕܗܘܐ ܠܗ، ܠܐ ܗܘܐ ܠܗ ܫܘܠܡܐ. ܟܘܢܫܐ ܫܫܠܝܬܐ ܡܚܪܝܐ ܠܐ ܫܘܠܡܝܐ. ܟܘܢܫܐ ܫܫܠܝܬܐ ܡܚܪܝܐ ܠܐ ܫܘܠܡܝܐ. ܐܟܐ ܐܝܡܢ؟ ܒܣ ܓܘ ܐܘܝܘܬܢܝܬܐ. ܐܘܝܘܬܢܝܬܐ ܐܝܡܢ ܕܗܘܝܐ R ܙܥܘܪ ܡܢ 1. ܩܢܘܢ ܕܝܢ ܡܘ ܝܠܗ؟ A1 ܥܠ 1 ܒܨܪ R. A1 ܥܠ A ܒܨܪ 1. ܐܝܬܠܢ ܛܘܦܣܐ ܬܪܝ، ܦܬܐ 362. ܡܫܟܚ ܟܘܢܫܐ ܫܫܠܬܐ ܠܐ ܫܘܠܡܝܬܐ. S ܫܘܐ A1 ܥܠ 1 ܒܨܪ R. ܡܢܝܢܐ ܕܝܢ ܡܘ ܝܠܗ؟ 5 ܝܬܪ 4 ܝܬܪ 3.2 ܝܬܪ 2.56 ܘܗܕܟܐ. ܘܐܡܪܐ ܡܫܟܚ ܟܘܢܫܝ ܠܐ ܫܘܠܡܝܬܐ، إذا ܡܘ ܕܐܡܪܚ؟ S ܫܘܐ ܠܐ ܫܘܠܡܝܬܐ. ܕܝܢ ܐܬܚ R ܕܝܢ ܡܘ ܝܠܗ؟ R ܝܠܗ 4 ܥܠ 5، ܝܠܗ ܙܥܘܪ ܡܢ 1. إذا ܡܘ ܐܝܬܠܢ؟ ܝܠܗ 0.8. ܐܬܚ A1 ܥܠ 1 ܒܨܪ R. ܠܐ ܫܘܠܡܝܬܐ، ܝܥܢܝ ܠܐ ܝܕܥܚ ܗܠ ܟܡܐ، ܟܠܗ ܐܢܝ ܟܘܢܫ̈ܐ ܟܡܐ. A1 5، 1 ܒܨܪ 0.8، ܟܡܐ ܦܠܛܐ؟ ܦܠܛܐ ܠܢ 25. ܟܘܢܫܐ ܕܐܢܐ ܟܠܗ ܗܠ ما لا نهاية ܝܠܗ 25. ܐܝܬܠܢ ܒܝܬ، K ܡܢ 1 ܗܠ infinity، 2 ܥܠ 3 ܐܘܣ K ܒܨܪ 1. 2 ܥܠ 3 ܐܘܣ K ܒܨܪ 1. ܗܘ ܡܐ ܫܫܠܬܐ ܕܝܢ ܗܠ ما لا نهاية. ܐܚܢܝ ܡܘ ܣܢܝܩܐ؟ S ܫܘܐ A ܥܠ 1 ܒܨܪ R. ܝܥܢܝ ܣܢܝܩܐ A1 ܘA2. A1 2 ܥܠ 3 ܐܣܐ 1 ܒܨܪ 1، ܘܡܢܗ A1 ܫܘܐ 2. A2، 2 ܥܠ 3 ܐܘܣ 2 ܒܨܪ 1. A2 ܟܡܐ ܦܠܛܐ ܠܢ؟ 2 ܥܠ 3. إذن R ܝܠܗ 2 ܥܠ 3 ܥܠ 2، ܦܝܫܐ R ܫܘܐ 2 ܥܠ 3، 1 ܥܠ 2، ܘR ܝܠܗ 1 ܥܠ 3. ܣܢܝܩܐ ܝܘܚ A1 ܘR، R ܣܢܝܩܐ ܝܘܚ A1 ܘA2. إذن S ܕܝܢ ܫܘܐ A1 2، 1 ܒܨܪ 1 ܥܠ 3، ܡܢܗ S ܕܝܢ ܫܘܐ 3. ܝܥܢܝ ܟܘܢܫܝ ܗܠ ما لا نهاية ܕܐܝܐ ܫܫܠܬܐ ܝܠܗ 3. ܟܘܢܫܝ ܗܠ ܠܐ ܫܘܠܡܐ ܝܠܗ 3. ܐܝܬܠܢ ܟܬܒܬܐ ܕܡܢܝܢܐ ܦܚܡܝܐ ܥܠ ܨܘܪܬܐ ܕܕܘܪܬ. ܛܘܦܣܐ 3. ܟܬܒܬܐ ܡܢܝܢܐ ܦܚܡܝܐ ܥܠ ܨܘܪܬܐ ܬܒܪܐ. ܝܥܢܝ ܕܝܗ ܝܠܗ ܡܢܝܢܐ ܦܚܡܝܐ ܥܠ ܨܘܪܬܐ ܕܬܘܪܐ. ܐܝܬܠܢ ܗܘ ܟܬܘ ܦܬܐ 363، ܟܬܘ ܡܢܝܢܐ 0.23، 23، 23، ܥܠ ܨܘܪܬܐ ܕܬܘܪܐ، ܥܠ ܨܘܪܬܐ ܕܬܘܪܐ. ܐܬܢ ܚܙܘ، ܬܪܝ ܒܐܘܪ̈ܚܬܐ ܫܪܚ ܠܗ، ܐܝܬܠܢ 0.23، 23، 23. ܡܘ ܝܠܗ ܐܬܝܬܐ؟ ܡܨܚ ܐܡܪܚ 0.23 ܝܬܝܪ 0.023 ܝܬܝܪ 0.00023. ܐܬܚ R ܕܝܢ ܟܡܐ ܦܝܫܐ ܠܗ؟ R ܝܠܗ 0.023 ܥܠ 0.23 ܝܠܗ، ܕܐܙܠܝ ܡܘܚܕܕܐ ܦܝܫܐ 1 ܥܠ 100 ܘܝܠܗ 0.01. ܐܝܐ R. ܘܩܢܘܢ ܕܝܢ ܡܘ ܝܠܗ؟ A ܥܠ 1 ܒܨܪ R. A1 ܝܠܗ، ܟܡܐ ܝܠܗ A1؟ 0.23 ܥܠ 0.01، 1 ܒܨܪ 0.01، ܟܡܐ ܦܝܫܐ ܠܢ؟ 0.23 ܥܠ 0.99. ܟܡܐ ܦܝܫܐ ܠܢ ܐܝܐ؟ ܕܐܙܠ ܡܢ ܕܗܝ ܦܝܫܐ 23 ܥܠ 99. ܝܥܢܝ ܟܡܐ ܡܫܚܠܦܬ ܠܢ؟ ܥܠ 99. ܝܥܢܝ ܒܬ ܩܕܡ ܗܕܟܐ ܫܪܚ ܠܗ، بعدين R ܡܦܠܚܚ ܠܗ ܘܡܬܚ ܠܗ ܓܘ ܩܢܘܢ 1 ܒܨܪ R. ܝܥܢܝ ܐܬܐ ܠܢ ܡܢܝܢܐ 0.777. ܐܝ ܡܘ ܦܝܫܐ؟ S ܕܝܢ ܝܠܗ 7 ܥܠ 9. ܝܥܢܝ ܟܡܐ ܝܠܗ؟ ܗܕܟ ܥܠ ܕܗܘ ܡܢܝܢܐ. ܟܡܐ ܐܝܬܠܢ؟ ܗܕܟ ܥܠ ܕܗܘ ܡܢܝܢܐ. ܐܝܬܠܢ ܡܚܘܝܢܝܬܐ ܬܚܘܝܬܐ ܡܢܝܘܬܢܝܬܐ. ܡܚܘܝܢܝܬܐ ܬܚܘܝܬܐ ܡܢܝܘܬܢܝܬܐ. ܐܝܬܠܢ ܬܠܬܐ حالات. ܐܝ ܩܕܡܝܬܐ ܐܝܡܢ N 1، ܐܝ ܬܪܝ ܐܝܡܢ N ܫܘܐ K، ܐܝ ܬܠܬܐ ܐܝܡܢ N ܫܘܐ K 1 ܝܬܝܪ 1. ܐܝ ܣܬܬ ܐܘ ܫܪܪܬ. ܐܝܬܠܢ ܛܘܦܣܐ ܕ4، ܦܬܐ 364. ܗܘܠܝ ܠܢ 1 ܝܬܝܪ 2 ܝܬܝܪ 3 ܝܬܝܪ N ܫܘܐ N، N ܝܬܝܪ 1 ܥܠ 2. N، N ܝܬܝܪ 1 ܥܠ 2. ܘܡܐ ܫܪܪܬ ܬܚܘܝܬܐ ܡܢܝܘܬܢܝܬܐ، ܐܝܡܢ N ܗܘܝܐ 1، لازم ܬܪܘܝ ܣܘܦ̈ܐ ܗܘܝ ܫܘܝܐ. ܡܚܘܝܬܐ ܬܚܘܝܬܐ ܡܢܝܘܬܢܝܬܐ. ܐܝܡܢ N 1، ܦܝܫܐ 1 ܫܘܐ 1، 1 ܝܬܝܪ 1 ܥܠ 2. إذن 1، 2 ܥܠ 2، ܡܢܗ 1 ܫܘܐ 1. 1 ܫܘܐ 1. ܐܚܪܬܐ ܛܘܦܣܐ ܕ5، ܐܝܡܢ ܬܪܝ، ܐܝܡܢ N ܫܘܐ K، ܣܢܝ ܝܠܗ K ܫܘܐ K، K ܝܬܝܪ 1 ܥܠ 2. ܐܝܐ ܡܡܪܬܐ ܬܪܝ. ܬܠܬܐ، ܐܝܬܠܢ ܫܪܪܬܐ. ܫܪܪܬܐ ܕܝܢ ܕܐܟܝ ܥܒܕܚ ܠܗ؟ ܫܪܪܬܐ ܕܝܢ ܐܝܡܢ ܕܡܙܝܕܚ ܬܪܘܝ ܣܘܦ̈ܐ، ܝܥܢܝ ܐܝܬܠܢ K، K، K ܝܬܝܪ 1 ܥܠ 2. ܐܝ ܡܘ ܡܙܝܕܚ؟ ܡܘ ܐܝܬܠܢ؟ ܗܕܟ ܡܙܝܕܚ، ܝܥܢܝ بدل N ܡܙܝܕܚ K، K ܝܬܝܪ 1 ܫܘܐ K ܝܬܝܪ 1، K، K ܝܬܝܪ 1 ܥܠ 2. ܐܝܟ ܡܘ ܒܬ ܫܩܠܚ ܡܫܘܬܦܐ، ܡܘ ܦܝܫܐ؟ 2 K ܝܬܝܪ 1 K، K ܝܬܝܪ 1. ܡܘ ܐܚܪܢܐ ܐܝܬܠܢ ܡܫܘܬܦܐ ܥܠܝܐ؟ K ܝܬܝܪ 1، K ܝܬܝܪ 1، ܒܚܡܘܬ ܠܗ ܡܫܘܬܦܐ ܬܪܝ، ܦܝܫܐ ܬܪܝ K ܝܬܪ ܚܕ، ܝܬܪ K، K ܝܬܪ ܚܕ. ܡܫܘܬܦܐ ܡܘܬܠܢ K ܝܬܪ ܚܕ ܥܠ ܬܪܝ ܝܬܪ K ܝܬܪ ܬܪܝ. ܐܝܐ ܡܘ ܝܠܗ ܐܬܝܬܐ؟ K ܝܬܪ ܚܕ ܝܬܪ K ܝܬܪ ܚܕ ܝܬܪ ܚܕ. ܝܥܢܝ ܟܠ ܐܢ ܡܘ ܡܙܝܕܐ ܠܢ؟ K ܝܬܪ ܚܕ، ܘܠܐ K ܝܬܪ ܚܕ، K ܝܬܪ ܚܕ، ܝܬܪ ܚܕ ܥܠ ܬܪܝ. ܡܘܙܝܕܐ ܠܢ، ܫܩܠ ܠܢ ܡܫܘܬܦܐ ܬܪܝ، ܬܪܝ ܦܠܚܐ ܕܐܝܬ ܐܟܐ. ܒܕܐܝܐ ܬܪܝ ܝܬܪ K، K ܝܬܪ ܚܕ، ܫܩܠ ܠܢ ܡܫܘܬܦܐ K ܝܬܪ ܚܕ، ܐܝܕܐ ܡܘ ܦܝܫܐ؟ K ܝܬܪ ܬܪܝ. K ܝܬܪ ܬܪܝ ܐܚܢܝ ܡܘ ܣܢܝܩܐ؟ ܐܟܐ ܡܘ ܕܐܡܪܚ؟ ܟܠ K، ܟܠ K ܫܘܐ K ܝܬܪ ܚܕ. ܐܝܕܢ ܗܘܠܗ K ܝܬܪ ܚܕ، K ܝܬܪ ܚܕ، ܝܬܪ ܚܕ ܥܠ ܬܪܝ. ܗܠ ܐܕܝܘܡ ܦܪܩ ܠܗ موضوع، ܒܫܩܠܚ ܕܪܣܐ ܚܕܬܐ.